ܪܡܙܐ ܕܫܩܠ ܚܠܩܬܐ ܕܐܕܝܘܡ ܡܢ ܪܡܙܐ ܕܡܪܕܘܬܢ ܝܠܗ ܦܘܠܘܣ ܒܝܕܪܝ. ܗܘܐ ܠܗ ܫܢܬܐ ܕ1890 ܓܘ ܡܬܐ ܕܒܝܕܪܘ ܕܝܠܗ ܩܪܝܒܬܐ ܡܢ ܙܟܘ. ܘܬܡܐ ܝܠܦ ܠܗ ܠܫܢܐ ܕܝܡܐ ܘܠܫܢܐ ܥܪܒܝܐ. ܫܢܬܐ ܕ1900 ܥܒܝܪܗ ܠܒܝܬ ܕܪܫܐ ܕܡܪܝ ܝܘܚܢܢ ܚܒܝܒܐ ܒܡܘܨܠ، ܘܝܠܦ ܠܗ ܬܡܐ ܝܘܠܦܢ̈ܐ ܬܘܕܝܬܢܝ̈ܐ ܘܓܡܝܪ̈ܐ ܓܘ ܠܫܢܐ، ܘܚܝܐ ܠܗ ܬܡܐ 11 ܫܢ̈ܐ. ܫܢܬܐ ܕ1912 ܦܝܫ ܠܗ ܣܝܡܐ ܟܗܢܐ ܥܠ ܡܪܥܝܬܐ ܕܙܟܘ. ܡܫܡܫ ܠܗ ܚܕ ܙܒܢܐ ܝܪܝܟܐ ܓܘ ܣܘܪܝܐ. ܝܕܥ ܗܘܐ ܦܘܠܘܣ ܒܝܕܪܘ ܙܘܕܐ ܠܫܢ̈ܐ ܕܝܡܐ، ܠܫܢ̈ܐ ܐܚܪ̈ܢܐ ܐܝܟ ܠܫܢܐ ܐܢܓܠܝܙܝܐ ܘܦܪܢܣܝܐ ܘܠܬܝܢܝܐ ܘܠܫܢܐ ܥܪܒܝܐ ܘܩܘܪܕܝܐ. ܝܗܘܐ ܡܠܦܢܐ ܕܠܫܢܐ ܣܘܪܝܝܐ ܓܘ ܒܝܬ ܕܪܫܐ ܟܗܢܝܐ ܫܢܬܐ ܕ1932. 7 ܒܐܝܠܘܠ ܫܢܬܐ ܕ1974 ܡܫܘܢܐ ܠܗ ܦܘܠܘܣ ܒܝܕܪܝ ܡܢ ܕܐܗܐ ܥܠܡܐ ܠܚܝ̈ܐ ܐܒܕܝܢܝ̈ܐ. ܚܙܝܢ̈ܐ ܡܝܩܪ̈ܐ، ܟܬܝܒ̈ܬܐ ܕܦܘܠܘܣ ܒܝܕܪܝ ܒܠܫܢܐ ܕܝܡܐ ܕܝܠܗ ܛܒܝܥܐ ܡܕܟܝܪܘܟ ܡܢܝܗܝ: دليل الطلاب أي النحو الموجز، ܛܒܝܥܐ ܒܡܘܨܠ ܫܢܬܐ ܕ1923. ܘܚܕܐ ܡܫܘܚܬܐ ܐܘܡܬܢܝܬܐ ܬܚܘܬ ܫܡܐ ܕܐܘܢ ܐܘܡܬܐ ܪܚܝܡܬܐ ܝܢ أيتها الأمة الحبيبة، ܛܒܥܬܐ ܒܗܢܕ ܫܢܬܐ ܕ1957. ܘܡܫܘܚܬܐ ܥܠ ܡܪܝ ܐܦܪܝܡ ܡܠܦܢܐ، ܛܒܥܬܐ ܒܗܢܕ ܫܢܬܐ ܕ1957. ܘܟܬܝܒ̈ܬܐ ܕܦܘܠܘܣ ܒܝܕܪܘ ܕܠܐ ܝܢܐ ܛܒܝܥܐ ܡܕܟܝܪܘܟ ܡܢܝܗܝ: ܓܘ ܐܘܪܚܐ ܕܩܒܪ̈ܬܐ ܝܢ في طريق القبر. ܝܠܗ ܚܕ ܟܘܢܫܐ ܝܢ ديوان ܡܢ ܫܥܪ̈ܐ ܘܡܘܫܚ̈ܬܐ ܓܘ ܟܝܠܐ ܫܒܝܥܝܐ. ܟܘܢܫܐ ܟܐ ܚܒܫ 152 ܦܬܘܬ̈ܐ، ܣܗܡܐ ܩܕܡܝܐ ܥܠ ܟܝܠܐ ܫܒܝܥܝܐ ܘܣܗܡܐ ܬܪܝܢܐ ܥܠ ܟܝܠܐ ܬܪܥܣܪܝܐ. ܐܝܬ ܓܘ ܕܐܗܐ ܟܘܢܫܐ ܡܫܘܚܬܐ ܝܪܝܟܬܐ ܥܠ ܪܕܘܦܝܐ ܕܦܠܫܐ ܬܒܝܠܝܐ ܩܕܡܝܐ، ܘܚܕܐ ܡܫܘܚܬܐ ܥܠ ܓܕܫܐ ܕܣܝܡܝܠܐ. ܘܟܬܒ ܠܗ ܦܘܠܘܣ ܒܝܕܪܘ ܟܒܝܪܐ ܕܘܪ̈ܟܝܬܐ ܘܣܘܓܝܬ̈ܐ. ܘܟܬܝܒ̈ܬܐ ܕܦܘܠܘܣ ܒܝܕܪܘ ܒܠܫܢܐ ܥܪܒܝܐ ܕܝܠܗ ܛܒܝܥܐ ܡܕܟܝܪܘܟ ܡܢܝܗܝ: قنبلة الأب بيداري بين الآرامية والعربية، ܦܪܝܣܬܐ ܒܒܝܪܘܬ ܫܢܬܐ ܕ1936. بين العزوبية والزواج، ܦܪܝܣܬܐ ܒܩܡܫܠܝ ܫܢܬܐ ܕ1966. فضيلة الفتاة، ܦܪܝܣܬܐ ܒܩܡܫܠܝ ܫܢܬܐ ܕ1956. ܘܟܬܝܒ̈ܬܐ ܕܦܘܠܘܣ ܒܝܕܪܝ ܒܠܫܢܐ ܥܪܒܝܐ ܕܠܐ ܝܢܐ ܛܒܝܥܐ ܡܕܟܝܪܘܟ ܡܢܝܗܝ: تناثر الملوك، سيرة الربان هرمز، سيرة مار بهنام الشهيد، ترجمة حياة القديس مار أفرام الملفان. ܚܙܝܢ̈ܐ ܡܝܩܪ̈ܐ، ܟܒܝܪܐ ܟܬܒ̈ܐ ܘܡܓܠ̈ܐ ܘܣܦܪܙܒܢ̈ܐ ܟܬܒ ܠܗ ܒܘܬ ܦܘܠܘܣ ܒܝܕܪܝ. ܡܕܟܝܪܘܟ ܡܢܝܗܝ: ܟܬܒܐ ܕالآشوريون والمسألة الآشورية ܕܟܬܘܒܐ ܡܕܒܝܒ ܒܪ ܡܬܝ. ܟܬܒܐ ܕأدب اللغة الآرامية ܕܐܘܐ ܐܠܒܝܪ ܐܒܘܢܐ. ܟܬܒܐ ܕܟܪܘܟܝܐ ܕܝܠܝ ܕܡܠܦܢܐ ܐܒܪܗܡ ܢܘܪܘ. ܣܦܪܙܒܢܐ ܕܡܙܠܬܐ ܕܚܘܝܕܐ ܕܝܠܘܦ̈ܐ ܘܥܠܝܡ̈ܐ ܐܬܘܪ̈ܝܐ. ܡܓܠܬܐ ܕܚܘܝܕܘ ܕܚܘܝܕܐ ܕܒܝܬ ܣܡܟ̈ܐ ܐܬܘܪ̈ܝܐ ܒܣܘܝܕܢ. ܡܓܠܬܐ ܕالاتحاد ܝܢ ܚܘܝܕܐ ܕܚܘܝܕܐ ܕܣܦܪ̈ܐ ܘܟܬܘܒ̈ܐ ܒܒܓܕܕ. ܟܬܒ ܠܗ ܣܦܪܙܒܢܐ ܕܡܙܠܬܐ ܒܘܬ ܦܘܠܘܣ ܒܝܕܪܘ ܒܐܡܪܐ ܝܠܗ: ولا يزال طفلا في الخامسة أو السادسة يصطف مع أطفال قريته الجميلة على حصيرة ببراءة شديدة وتلذذ لا يوصف. يتحول جسمه الضئيل إلى آذان صاغية وعيون تنقش كل شيء في ذاكرة لا تنمحي. كان تلميذا يقرأ ويقرأ، يناقش ويناقش، يبحث ويبحث، وبذلك أعطى مادة ناضجة دسمة مفيدة بالعربية أو بلغة الأم. عشرات الكتب توجها جميعا بقصيدته الرائعة ܐܘܢ ܐܘܡܬܐ ܪܚܝܡܬܐ ܝܢ أيتها الأمة الحبيبة. كان تلميذا جاب أقطارا عديدة فكان معطاء ليصبح نجما لامعا في دنيا الأدب واللغة، ليغدو رمزا بارزا من أعلام الفكر القومي الآشوري. ܚܙܝܢ̈ܐ ܡܝܩܪ̈ܐ، ܟܬܒܐ ܡܫܡܗܐ ܕܦܘܠܘܣ ܒܝܕܪܝ ܝܠܗ ܡܐܡܪ̈ܐ ܡܓܘܒܝ̈ܐ ܝܢ مقالات وقصائد مختارة. ܝܠܗ ܚܕ ܟܘܢܫܐ ܕܡܐܡܪ̈ܐ ܘܡܘܫܚ̈ܬܐ، ܦܪܝܣܐ ܒܟܢܘܫܝܐ ܕܠܫܢܐ ܣܘܪܝܝܐ ܒܒܓܕܕ ܫܢܬܐ ܕ1977، ܘܟܐ ܚܒܫ 90 ܦܬܘܬ̈ܐ. ܫܘܪܝܐ ܕܟܬܒܐ ܐܝܬ ܚܕ ܥܘܬܕܐ ܥܠ ܚܝܘܬܐ ܕܩܫܝܫܐ ܦܘܠܘܣ ܒܝܕܪܘ. ܦܬܐ ܕ10 ܐܝܬ ܬܘܢܝܬܐ ܕܓܫܪܐ ܕܕܠܠܐ ܓܘ ܙܟܘ. ܦܬܐ ܕ27 ܐܝܬ ܡܬܠ̈ܐ ܥܪܒܝ̈ܐ. ܦܬܐ ܕ35 ܐܝܬ ܡܬܠ̈ܐ ܡܨܪ̈ܝܐ. ܦܬܐ ܕ43 ܐܝܬ ܚܕܐ ܡܫܘܚܬܐ ܝܪܝܟܬܐ ܙܘܕܐ ܡܢ 100 ܦܬ̈ܐ ܬܚܘܬ ܫܡܐ ܕܡܪܬܝܢܘܬܐ ܝܢ نصائح. ܩܛܦܘܟ ܡܢܗ، ܝܕܥ ܠܗܘܢ ܠܐܬܪܟ ܘܐܘܡܬܟ، ܘܐܪܥܐ ܡܩܪܢܗܘܢ ܟܡܐ ܕܡܨܝܬ، ܕܠܝܬ ܚܒܝ ܘܒܗܢܐ ܥܠܡܐ ܡܢ ܐܪܥܐ ܕܐܒܗ̈ܬܐ. ܘܦܬܐ ܕ59 ܡܢ ܟܬܒܐ ܕܡܐܡܪ̈ܐ ܡܓܒܝ̈ܐ، ܕܚܕܐ ܡܫܘܚܬܐ ܡܢ 22 ܥܘܢܝܬ̈ܐ، ܝܢ مقاطع، ܥܠ ܟܠ ܡܢܝܗܝ ܡܢ ܐܪܒܥܐ ܒܬ̈ܐ، ܘܟܠ ܥܘܢܝܬܐ ܡܫܪܝܐ ܒܚܕܐ ܐܬܘܬܐ ܡܢ ܐܠܦ ܗܠ ܬܘ. ܩܛܦܘܟ ܡܢܗ: ܒܗܒܒ̈ܐ ܒܣܡ ܪܝܚܐ، ܢܦܫܐ ܫܚܝܩܬܐ ܡܬܪܘܚܐ. ܘܦܬܐ ܕ69 ܡܢ ܟܬܒܐ ܕܡܐܡܪ̈ܐ ܡܓܒܝ̈ܐ، ܕܚܕܐ ܡܫܘܚܬܐ ܬܚܘܬ ܫܡܐ ܕܡܥܪܒܝ ܫܡܫܐ، ܝܢ غروب الشمس. ܘܐܝ ܡܫܘܚܬܐ ܝܠܗ ܡܢ ܙܘܕܐ ܡܢ 100 ܒܬ̈ܐ ܘܥܠ ܟܝܠܐ ܫܒܝܥܝܐ. ܦܬܐ ܕ85 ܕܡܫܘܚܬܐ ܬܚܘܬ ܫܡܐ ܕܡܕܢܚܝ ܫܡܫܐ، ܝܠܗ ܐܕܝ ܡܫܘܚܬܐ ܥܠ ܟܝܠܐ ܫܒܝܥܝܐ ܘܙܘܕܐ ܡܢ 58 ܒܬ̈ܐ. ܐܘܐ ܝܗܘܐ ܟܬܒܐ ܕܡܐܡܪ̈ܐ ܡܓܒܝ̈ܐ ܕܦܘܠܘܣ ܒܝܕܪܝ. ܐܡܪ ܟܬܘܒܐ ܒܝܕܪܘ، ܚܕ ܐܡܝܪܐ ܒܥܐ ܠܗ ܕܒܢܐ ܚܕ ܓܫܪܐ ܪܫ ܢܗܪܐ ܕܚܒܘܪ ܓܘ ܙܟܘ. ܐܠܐ ܠܐ ܡܨܐ ܠܗ ܒܢܝܐ ܕܩܛܪܝ ܠܗ ܘܬܠܬܐ ܓܗ̈ܐ ܬܠܚ ܠܗ ܓܫܪܐ. ܡܢ ܗܕܟ ܡܬܚܡܢܗ ܪܫ ܒܢܝܐ ܕܕܪܐ ܚܕ ܦܪܨܘܦܐ ܝܢ ܚܕܐ ܓܢܐ ܓܘ ܓܫܪܐ. ܘܬܦܩ ܠܗ ܕܗܘܝܐ ܐܝ ܓܢܐ ܕܕܠܐ، ܘܦܝܫܠܗ ܓܫܪܐ ܩܛܝܪܐ ܒܫܡܐ ܕܕܠܐ ܘܝܠܗ ܦܝܫܐ ܗܠ ܐܕܝܘܡ ܝܘܡܐ ܓܘ ܙܟܘ. ܚܙܝܢ̈ܐ ܚܒܝܒ̈ܐ، ܠܡܙܝܕܬܐ ܕܢܘܗܪ̈ܐ ܒܘܬ ܚܘܪܝ ܦܘܠܘܣ ܒܝܕܪܘ ܒܗܘܐ ܠܢ ܚܕܐ ܬܦܩܬܐ ܥܡ ܪܒܝ ܫܘܟܪܝ ܕܝܠܗ ܡܠܦܢܐ ܓܘ ܡܕܪܫܬܐ ܕܙܪܘܬܐ ܓܘ ܙܟܘ. ܪܒܝ، ܒܫܝܢܐ ܒܝܘܟ ܓܘ ܚܘܪܙܐ ܕܪܡܙܐ ܓܘ ܡܪܕܘܬܢ. ܒܫܝܢܐ ܓܘܘܟ. ܒܣܝܡܐ. ܪܒܝ، ܒܘܩܪܢ ܝܠܗ ܟܠܝܬܐ ܕܩܫܐ ܦܘܠܘܣ ܒܝܕܪܘ، ܐܘܡܬܢܝܐ ܘܐܘܡܬ ܫܒܒ̈ܐ. ܟܠܝܬܐ ܕܩܫܐ ܦܘܠܘܣ ܒܝܕܪܢܝܐ ܐܘ ܩܫܐ ܦܘܠܘܣ ܒܝܕܪܘ، ܓܠܐ ܠܗܝ ܒܚܕ ܓܘ ܓܪܐ ܕܫܩܠ ܠܗ ܓܘ ܙܘܥܐ ܕܚܘܪܪܐ ܥܡ ܫܒܒ̈ܐ ܩܘܪ̈ܕܝܐ. ܐܬܪܝ ܟܠܝܬ̈ܐ ܕܦܝܫ ܠܗܝ ܡܘܬܒܐ ܚܕ ܡܢ ܪܡܙܐ ܕܐܘܡܬܐ ܕܦܐܫ ܕܟܪܐ ܡܢ ܫܘܬܐܣ̈ܐ ܐܘܡܬܢܝ̈ܐ ܐܝܟ IUA ܘܐܬܪܝ ܕܙܘܥܐ. ܟܠܝܬܐ ܕܬܠܬܐ ܓܘ ܟܬܝܒܬ̈ܐ ܒܦܪܝܫܘܬܐ ܓܘ ܡܫܘܚܬܐ ܕܝܕܥܬܐ ܘܐܬܐ ܠܗ ܫܡܗ ܐܘܢ ܐܘܡܬܐ ܪܚܝܡܬܐ. ܕܐܪܒܥܐ ܟܠܝܬܐ ܐܘܡܬܢܝܬܐ ܛܢܢܬܐ ܓܘ ܓܘܕܫܐ ܐܘ ܓܘܢܚܐ ܕܣܡܠ، ܕܦܪܣ ܠܗ ܡܫܘܚܬܐ ܥܠ ܓܘܢܚܐ ܕܣܡܠ ܒܫܢܬܐ ܕ1933. ܕܚܡܫܐ ܡܢ ܟܠܝܬ̈ܐ ܕܝܗ ܟܪܘܙܝܬ̈ܐ ܕܓܘܝܗܝ ܐܢܢܩܝܘܬܐ ܕܚܘܝܕܐ ܕܐܘܡܬܐ. ܚܘܝܕܢ ܝܠܗ ܚܝܠܐ ܘܦܪܝܫܘܬܐ ܘܢܦܠܐ ܒܬܪ ܫܘܛܢܘܬܐ ܝܠܗ، ܒܪܒܝܙܘܟ ܗܕܟ أكيد. ܪܒܝ، ܠܟܬܒܐ، ܓܘ ܟܬܒܐ ܕܦܘܠܘܣ ܒܝܕܪܘ ܟܐ ܟܬܒ ܠܓܠܕܐ ܕܟܬܒܐ القس بولس بيداري الكلداني الآشوري، ܝܢ ܟܠܕܝܐ ܐܫܘܪܝܐ، ܠܡܗܐ ܐܚܪܐ ܝܢ؟ ܩܫܐ ܦܘܠܘܣ ܒܝܕܪܘ ܐܘ ܩܫܐ ܦܘܠܘܣ ܒܝܕܪܢܝܐ ܫܡܗ ܗܘܐ ܓܢܗ ܒܫܡܐ ܕܦܘܠܘܣ ܒܝܕܪܘ ܟܠܕܝܐ ܐܫܘܪܝܐ. ܟܠܕܝܐ ܡܢ ناحية ܕܥܕܬܐ، ܫܡܗ ܗܘܐ ܓܢܗ ܒܟܠܕܝܐ، ܘܐܫܘܪܝܐ ܐܝܟ ܐܘܡܬܐ ܐܘ ܐܘܡܬܢܝܬܐ ܕܝܗ ܓܘ ܐܬܘܪܘܬܐ ܕܝܗ ܐܘ ܐܫܘܪܝܐ. ܘܐܘܐ ܡܢܕܝ ܡܚܙܐ ܠܗ ܓܢܒܪ̈ܐ ܐܚܪ̈ܢܐ ܠܐ ܠܢ ܓܘ ܐܘܡܬܢ ܐܝܟ ܐܕܝ ܫܝܪ ܘܝܘܣܦ ܡܠܟ. نعم. ܝܘܣܦ ܡܠܟ ܘܐܕܝ ܫܝܪ ܘܐܓܐ ܦܛܪܘܣ ܘܐܚܪ̈ܢܐ كبير. ܗܘܝܬ ܒܣܝܡܐ ܪܒܝ ܠܕܐܢܐ ܢܘܗܪ̈ܐ ܘܒܫܝܢܐ ܒܝܘܟ ܚܕܐ ܓܗܐ ܐܚܪܬܐ ܓܘ ܪܡܙܐ ܓܘ ܡܪܕܘܬܢ. ܒܣܝܡܐ. ܡܫܟܘܪܐ ܠܘܟܘܢ ܟܠܘܟܘܢ.